ସରି ଯାଇଛି ଦେଇ ଆଳତି କଲେ ମା ପୂଜା ଶଙ୍ଖ ବାନ୍ଧୁଛନ୍ତି। ସବୁ ଫୁଲ ଅଲରେଡ଼ି ଛାନିଆରେ ସବୁ କାଟିଛି। ଏରকম ମୋବାଇଲଟା ଧରି ଫୁଲକୁ ଦେଖେଇବ। ମୁର୍ଜର ଅଲରେଡ଼ି ପକ୍କା ସରିଗଲାଣି। ଆପଣମାନଙ୍କୁ ଦେଖାଉଛି ଲାଇଟ୍ରେ ରଙ୍ଗୋଲି କରିସାରିଲିଣି। ମୁଁ ଏବେ ଯିବା ଡଙ୍ଗା ଭସେଇବା ପାଇଁ। ଟାଇମ୍ ଏବେ ଅଲରେଡ଼ି 4ଟା ହେଇଗଲାଣି। ଆଉ ବାପାଙ୍କୁ ଡାକି ଆଣିବ। ସୋନାଲିନି ଆମେ ଏଇ ମୁର୍ଜଟା ରଖିଦେବୁ ଘର। ଦୀପ ତିନିଟା ନେଇଗଲନି ସବୁ। ଅଲରେଡ଼ି ଆମର ଘର ଠାକୁର ତା ସାଙ୍ଗରେ ତୁଳସୀ ମା ତ ପୂଜା ସରିଗଲେଣି। ଆମେ ଏବେ ଯିବା ଦୀପ ହେକା ଫୁଲ ଦୀପ ସବୁ ରେଡ଼ି ଅଛି। ଯିବା ଏତିକି ଡଙ୍ଗା ଆମର ଭସାଯିବ। ଏଇଟା ଗୋଟେ ମାଙ୍କର, ଗୋଟେ ମୋର, ଗୋଟେ ସାନ ବୋହୂର, ଗୋଟେ ସାନ ମଝିଆ ବୋହୂର, ଆଉ ଗୋଟେ ବଡ଼ ବୋହୂ ଭସେଇବେନି, ବଡ଼ ବୋହୂ ବଦଳରେ ତାଙ୍କ ଝିଅ ଭସେଇ ଦେବେ ହେଲା। ଆଉ ଏଠି ତ ଆମର ଅଲରେଡ଼ି ପୂଜା ସରିଯାଇଛି। ଆମେ ଏବେ ବାହାରିବୁ ମାନେ ମନ୍ଦିରକୁ ଏବେ ପୂଜା ପାଇଁ ବାହାରିବୁ। ସୋନାଲି ଝୁଣା ସରାଟା ତୋଳ ପଟରୁ ମା ଧରିକି ନିଏ ନା ଠାକୁର ଘର ରଖିଦେବୁ। ସମସ୍ତଙ୍କର ଗୋଟେ ଗୋଟେ ଡଙ୍ଗା ସମସ୍ତେ ଧରିବ ହେଲା। ମା ଆସ ଏଥର ଲେଟ୍ ହେଇଯିବ। 4ଟା ବାଜିଲାଣି ଆଇନେ ଆମେ ଛୁଆ ଏଇଟା ଶଙ୍ଖଟା ନେଇଥିବ ଆ ସାଙ୍ଗରେ ସୋନା ଘିନିକିଆ ଡିଆସିଲି ଆଣିଛ ନା? ଲାଇଟର ଡିଆସିଲି ନାହିଁ। ତମେ ଧର ଏଇଟା। तो तू एरिको दिटा जुड़ी धर बस चलो। ऑलरेडी आम बाहरिलु डंगा भसाइबा ପାଇଁ पोखरी को। अंधार तो एबे हेची आपनको मु पोखरी पाखरे पहुँचले फोटो वीडियो देखैबी। देखो सांग माने केमती आम मंदिर रे ऑलरेडी लाइट आउ बाजिलानी गीत बाजिलानी। आम एबे खाली आपको देखौजी देखंतु आसिक आम गढ़िया पाखे पहुँची गलु। एबे आमे भसेबू डंगा डंगा पाई माँ डंगा रेडी करियो ना अना अना शंख बजा हनंदे
जाओ तुम गोटे फटो उठे जाओ मंदिर सेंटर पाखर ठिया हो जाओ आसियो एठी हमर जय हनुमान देखि पार्टी आपण मैंने केते भिड़ लगी आम मंदिर एबे बहुत लोक आसिक पहुँची गले आमर ए आलती हम ठाकुर पाखे आलती हेले आम सब पादुका पाई ठाकुर को प्रणाम करके घर को जीवा आज आम मंदिर रे आलती स्टार्ट हो गलानी